ก็คลีเลยกว่าจําไว้พี่แล้วไอ้เมียนพวกเปล่าล่ะมาเปลี่ยนจ้ะอ๋อทุบมาเลยกว่าเปลี่ยนไกลเลยเนี่ยเปลี่ยนยောက်ล่ะเนาะติงหารู้ว่าเปลี่ยนเพียงอ่ะทุบออกกว่าเลี้ยงสั่งไว้ว่าไม่ตีได้เลยเจ้ากันนี่พี่กว่าอ่ะตูรุเนี่ยบางวีเลี้ยงสั่งไว้เปลี่ยนบางเจ้าอ่ะตูรุซ้อๆเนี่ยขัดเด้อทุบออกกว่าดิคลีเลยก็ช่อหมอบอีไอ้เมียนตุ๊จ๋าอย่างเนาะงั้นตบไว้เลยเอ้คลีเลยลาจ้ะลาจ้ะลาจ้ะดีกว
မင်းကစာမွေးမပြီးသေးတဲ့အတွက်စာကျက်ရအောင်မယ်မင်းတို့တွေကစာမွေးပြီးသွားပြီဖြစ်တဲ့အတွက်အိမ်ပြန်ပြီးနေလိုက်ကြတော့နော်ဟာအမေကတော်တော်လုံးပြန်မလာနဲ့တဲ့ဗျာဟုတ်ပါပြီဟုတ်ပါပြီဟဲ့လားသာဆိုလဲစောကြပါကွာတော်တော်အေးလာတယ်ကြည့်ရတာကစားမယ်ဟာဟာဟာခင်ဗျနဲ့ပြောစရာကြီးပါလားဆရာလေးတို့အဲ့ဒီကိစ္စပဲဦးလေးပြည့်စီအခုလာပြောတော့မလို့ဟင်ဘာများတို့ဒီလိုဦးလေးပြည့်ရဲ့မောင်ကျော်ကလေးတန်းဆောင်ွဲနီးနေပြီဆိုတော့ကျွန်တော်ညပဲဖိဖိစီစီလုပ်နေရတယ်ဩအဲ့ဒါကျန်တဲ့ကလေးတွေကဆောင်ွဲပြီးသွားပေမဲ့မပြန်ကြလို့ခက်နေတာသူတို့တွေကမပြန်ချင်ရဘူးဦးလေးပြည့်ရဲ့ဒီလိုတော့ပဲဖြစ်မလဲမောင်ကျော်ကအရေးကြီးတာပဲဦးစားဟာလားဟာအခုကြုတ်လာခဲ့တာမောင်ကျော်ကိစ္စပဲဒီလိုဗျကျုပ်တို့ငားရွာစုကလူတွေဟာလေးတန်းဖြည့်ရမယ်လူတွေပေါ့အားလုံးအလေတန်းကြောင်းရှိတဲ့လက်ပံတကားရွာကိုသွားပြီးဖြည့်ကြရတယ်အဲ့တော့အကုန်လုံးကစုပြီးတော့သွားကြလာကြမယ်ဆိုတော့ပြင်ရဆင်ရမယ်စားဘတ်သွားဖို့အစီအစဉ်လုပ်ရတာဟာဘာလို့အဲ့လိုစုပြီးသွားကြရလဲဒီလိုလေဒီငားရွာကအဲ့ဒီလက်ပံတကားမှာအင်ကြီးတင်ဆောက်ထားတယ်အဲ့ဒါမှစုပြီးတဲကြရမှာဆိုတော့အဲ့စုပြီးသွားကြရတာပြောစရာကြီးပါအဲ့ဒါဆရာလေးတို့ပြင်ဆင်နိုင်အောင်သူလာပြောတာဗျဟုတ်ကဲ့ပါဟုတ်ကဲ့ပါခင်ဗျာဟုတ်ကဲ့ပါချက်မဲ့ပြုံးမဲ့လူတွေရောဆရာတွေရောအကြောင်းသားတွေရောဆိုရင်ဘာမှအနာကြာမလို့ဘူးအကျယ်ကြီးဆောက်တာဟုတ်ကဲ့ဒီရွာငါးရွာစလုံးကအကြောင်းသားတွေနေဖို့ဆိုပြီးတော့လေကြောက်ကိုတိုင်းဆောက်ခဲ့တယ်ကြီးဗျဒီအကြောင်းသားလေးတွေကမူလာတန်းအောင်လို့အလေတန်းရောက်ပြီဆိုတာနဲ့ဒီအိမ်ကြီးမှာရေစားပါသေးဆိုပြီးတော့ကြောက်ကရည်စူးပြီးဆောက်ထားတာတက်ကဲမြောင်ရွာနေနေရတော့မောင်ပုတယောက်ပဲရှစ်တန်းအထိဒီအိမ်ကြီးမှာတယောက်တည်းနေခဲ့ဘူးလားဆရာလေးတို့ရေဒီလေကုန်ဆုံးပြီသွားလို့ရပြီပြုတ်ကဲဆုံးပြီတဲ့ဆရာဥပကြီးတို့ဥက္ကမဝင်းတော်လာကုန်ကြပြီထင်တယ်ကဲလားဆရာလေးသွားကြအောင်ဆရာလေးဆရာလေးကိုပြောစရာရှိလို့ပြောလေဆရာလေးတို့လက်ပံတကားကနေတန်းပြန်มาလာရင်ဆောင်းမပြင်းနေပြန်มาအပီးပြန်มาလာရင်ဒါဆိုရင်ဆရာလေးတို့ကမလို့ရအောင်ပြန်မလာဘူးပေါ့ပေါ့ပေါ့လေးပြန်ပြေမောင်ကျော်ကွာဒီအချိန်မျိုးကြမှာငှက်ဖျားဖြစ်ရတယ်လို့နေမအိမ်ညမကြီးစူးစမ်းတဲ့ကလေးကွာအခုအချိန်ရောက်မတဲတဲ့ရုံတော့ဖြစ်တော့မလားမသိပါဘူးတက်ကြံများများအကြောင်းဆရာလေးရာနှုတ်မြကြရဲဆိုလို့ထွကြည့်လလာတင်လားရာနှုတ်မြကြရဲဆိုတရားမှမအောင်ဘောနော်ဘုရားကဆိုးလာပါကွာလေးတန်းကျောင်းသားတယောက်ပဲရှိတာရှိတဲ့တယောက်ကနေမကောင်းလို့ဖြစ်နေဦးရာနှုတ်မြကြရဲဖြစ်သွားတာဘောကွာရုံထုံးဆံမှုကလုံးလိုက်တာပါအဖြစ်ပြက်မှန်တော့သိပြီးသားပါအစားကတော့ထူးရွှေလာရောထွက်စာပါတခါလေးတင်ဖို့လာခဲ့တာပါအခုတော့ကျွန်တော်တို့ထွက်စာကိုမတင်တော့ပါဘူးဒီရွာမှာပဲဆက်လုပ်ပါမယ်ဒီစကားကြားတာဝမ်းသာကြပဲဒီရက်ဒေတာခီလမန်းခက်ခဲတော့တွားကျင်နေဆရာရှားတယ်ဗျဆရာတို့အခုလို့ဆုံးပြတော့ချီးကျူးပါတယ်ဗျရိုးရိုးသားသားအမှန်တိုင်းဝတ်ခံရရင်ကျွန်တော်တို့လည်းပြန်မတွားကျင်တော့ပါဘူးဒါမဲ့ဘဝအတွက်စိန်ခေါ်မှုတရားကိုရင်ဆိုင်ကျင်လို့ပါကျွန်တော်တသက်လုံးစာမွေးမကြခဲ့ပါဘူးကျွန်တော်တင်တဲ့ကလေးတွေလည်းကျွန်တော်လိုပဲစာမွေးမကြစီရပါဘူး
ဒီနေ့ရာနှုန်းပြည့်အောင်စေရမယ်လို့ကျွန်တော်ဂတိပေးပါတယ်ရာစုံရိုင်းလိုက်တာဗျာကျုပ်တို့ရွာကများလေးတန်းအောင်စင်းကတ်စရာမလိုတဲ့ရွာတဲ့မောင်ကျော်တယောက်နေမကောင်းဖြစ်လို့စာမင်းပွဲဝင်မဖြစ်နိုင်တာအားလုံးလည်းသိနေသားနဲ့ဟုတ်ပါကွာဒီဆရာလေးတွေစေစနာအပြည့်အဝနဲ့သင်ပေးတာရွာနီးကျုပ်ဆိုအကုန်လုံးသိတယ်ဒါနဲ့တော့အများလှုံစရာဖြစ်ရတာကျုပ်စိတ်မကောင်းဘူးဗျာဒါမြင်းကောင်းခွာလေးဖြစ်ရတဲ့ကိစ္စဟုတ်ကဲ့ပါကျွန်တော်တို့ဖြစ်ပြီးသွားတာတွေကိုအဖြေထုတ်ပြီးသင်ခန်းစာယူဖို့လိုပါတယ်နောက်နှစ်တွေမှာအခုလိုမြင်းကောင်းခွာလိုက်မဖြစ်အောင်ကျွန်တော်တို့အဖက်ဖက်ကစူးစမ်းကြရမှာပါဗျာဘသူမှဘာအကြောင်းနဲ့မှမကြစေရဘူးလို့ပညာရေးမှူးကြီးကိုကျွန်တော်တို့ဂတိပေးပြီးသွားပြီတခုစဉ်းစားမိတာကကျွန်တော်နှစ်ယောက်ထဲနဲ့တော့ဒီညီမန်းချက်ကိုအကောင့်ထည့်ဖို့လို့မဖြစ်နိုင်ဘူးဆိုတော့လေဟုတ်ပါတယ်ကျွန်တော်တို့အားလုံးအသိစိတ်တတ်အပြည့်နဲ့တက်ညီလက်ညီစူးစမ်းပါမှာဟောဒီရွာမှာပညာပန်းလေးတွေဖူးပွင့်လာမှာပါဟုတ်ရောဟုတ်ပါဟုတ်ပါဟုတ်ပါဆရာလေးပါမှာနေအဲဆရာလေးတွေစိုက်ချင်ပြိုးကျင်နေစိတ်ထက်သန်လာအဲ့ဒီဥယျာဉ်လေးကိုကျုပ်ကပဲကမန်းတက်လုပ်ပြီးတော့ဆောင်ရွက်ပေးပါမယ်ခင်ဗျာဟုတ်ရေကြီးရဒီတော့ကျွန်တော်ကြိုးစားပါခင်ဗျာခြေတလန်းသာသွားတယ်ပြောပါအခုတော့ရှိတယ်နော်ဦးကြီးဦးဆောင်မယ်ဦးဆောင်မစားပါဇက်ကကြီးပြောလို့မရဘူးလက်ပါပါအားပါဗျအားလုံးဝိုင်းလို့ကြရမှာပေါ့ဆရာတော်ဘုရားခေါ်တယ်ဆိုလို့ပါဗျာဆရာတော်ဘုရားခေါ်တယ်ဆိုတော့လေထူးခြားပြီဆိုပြီးတပည့်တော်တခါတည်းတန်းလာခဲ့တာပါဗျာမိမ့်ပါဗျာတပည့်တော်တို့ဘာများဆောင်ရွက်ပေးရမှာမလဲဗျာမင်းတို့ဆောင်ရွက်เสียမှာမလို့ငါဆောင်ရွက်ပေးလို့မင်းတို့ကိုခေါ်ခိုင်းတာအော်တင်ပါဗျာစုပေါင်းချင်ပြီးမဲ့ကိစ္စမဟုတ်လားဗျာမနစ်တုန်းကလည်းပဲတပည့်တော်ပဲဦးဆောင်ပြီးတော့လုပ်ပေးပါမယ်ဗျာမဟုတ်သေးဘူးတခါကြီးရဲ့ဦးပြုတ်ရလဲဗျာစွတ်ရွပြီးတင်းနေတာပဲစုပေါင်းချင်ပြီးဘူးကဝေးကြီးလို့သေးတာဒီမှာခမားကြီးမှာပြက်ကလေးကိုရှိရတယ်ဒီဘက်တော့တည်တယ်ဗျာဟိုတရားဖုံမတက်မူလားဗျာငါစကားဆုံးတော့တော့ကွာကဲအမင်းရှိပါဗျာမနေ့ကဘာနေ့လဲစနေနေ့ပါဗျာဩစနေနေ့မှတော့တည်တာပေါ့ဒီဘက်တော့တည်တယ်ဗျာရရစာဟာဥပုံနဲ့ဟေးဥပုံနဲ့ဥပုံနဲ့ဖက်နဲ့ကွာနှိပ်ပါနဲ့ဝေးတဲ့လူတွေမင်းတို့နှိပ်ပါနဲ့တော်တော်ဝေးနေတယ်ဗျာတရင်တီလာယူဟာမှလည်းမသိကျောင်းကိုလည်းတယောက်မှမလာကြဘူးမင်းတို့မှကျောင်းမှလာတော့မင်းတို့သားသမီးတွေပိုဝေးပြီပေါ့เออโดลูမျိုးရဲ့ရုပ်ရတလီယဉ်ကျေးမှုဆိုတာဘုံကြီးကျောင်းကအခြေခံတာခင်ဗျတင်ပါဗျာတင်ပါဗျာဟိုဟိုယဉ်ကျေးမှုဆိုတာလေတပည့်တော်တို့လူမျိုးရဲ့အသက်ပါခင်ဗျာယဉ်ကျေးမှုပျောက်နေလေခင်ဗျာယဉ်ကျေးမှုပျောက်ရင်လူမျိုးပျောက်တယ်လို့ပြောမလို့မဟုတ်ဘူးလားဟောပြောမယ်စကားတော့မရောက်သွားမှမသိပါဘူးကွာငွားရှိရောက်သွားပြီခင်ဗျာအဲ့ရှင်ယဉ်ကျေးမှုခင်ဗျာအေးဘုံကြီးနေနေရတော့ဒီကလေးဘွားတွေကဘာသာတရားကိုင်းရှက်ပြီးလိမ္မာရေးကြရှိအောင်လို့ဗုဒ္ဓဘာသာသင်တန်းဖွင့်နေတယ်တင်ပါဗျာအဲ့ဒါဟိုတကားလေးတို့ចောင်းသားတွေဥပုံနဲ့လှုပ်ပေးနိုင်မှာမလားလှုပ်ပေးနိုင်ပါတယ်ဗျာအမှန်ကဥပုံတွေကចောင်းပေးရပါဒါမဲ့ကလေးတွေကចောင်းမှလာပြီးကစားနေကြတာ ਨੇ တပည့်တော်တို့လည်းထိန်းရင်မထူပါဘူးဆိုပြီးစာဆက်တင်နေရတာဒီကွယ်ရွာထဲရှိတဲ့မိဘတွေကလည်းမိုးလေးရမိုးသူတောင်ရတဲ့ကမတက်ကြဘူးလေတရွာလုံးရှိတဲ့ကလေးတွေကចောင်းသွားစုနေကြတာပေါ့တကားလေးတို့လည်းကလေးတွေနဲ့တောင်မှယူနေရတယ်ဟဟ်လားဟုတ်တယ်ပါဗျာတင်ပါဗျာဟဲ့ကွင်ကြီးဖေကွင်ကြီးဒီကားလေးတွေလည်းစာတင်မို့လာတာလေခလေးထင်းဖြစ်နေပြီအဲ့တော့ကွင်ကြီးကဘူးစုကူတွေခေါ်ပြီးတော့တင်ပေးလိုက်ကြလားကျန်တဲ့တန်းနေလဲတပတ်တော့တင်နေမှာတယ်ဖေရှာမရှင်းနဲ့လေခိုင်းတာလို့လေဒါဆိုဒီကားလေးအဆင်ပြေတယ်မို့လားအဆင်ပြေပါတယ်ဖေအဆင်ပြေုံမကောက်ဘူးတပည့်တော်တို့နားရက်ကလေးပါရတော့ပါပြီဖေကျေးဇူးကြီးလာပါတယ်ဒီလိုဆိုမနေ့ပြန်မယ်ကွင်ကြီးကိုလှုပ်ပေးလိုက်ပါဖေအော်ကောင်းပြီကောင်းပြီကြက်ပြန်လို့ရပြီ
တဲ့တခါကြီးတို့တူရင်ရှားရေရောက်လာတဲ့ဟာဒီဆရာလေးပြန်ပြေးလို့ရတော့တခါကြီးတို့နှစ်ယောက်နဲ့ကျုံနဲ့တွေ့ပြီနော်ကဲလိုက်ဆိုအေဝံမေတုတံအေဝံမေတုတံအေဝံမေတုတံเอวเมตุตันกะเลดิบาพี่รู้ไล่บ่สู่จ๋าล่ะเล่โหไส้กောက်นี่จ๋าล่ะโอ้ตาจ๋าโหกูยินนี่เมยลุเมยลุโอ้สุจีซาเอ้ไล่ซอมเมเอวเมตุตันเอกันตมัยยันเอกันตมัยยันภควาตวุฒิยันภควาตวุฒิยันมองจอดินี่จ้องไม่แตกเปลี่ยนหมู่กว่ามองจอเนี่ยไม่ถอดหูกว่าตรงนั้นมาแล้วจ้องแตกๆนี่สิအဲ့ဒါကဒီလိုရှိပါတယ်ဆရာလေးတို့ဒီရက်မှာတည့်တီးပေါ်တဲ့ရာဒီမှာတည့်တီးအစိမ်းကိုဝယ်ပြီးတော့ဒီမှာပေါက်ရောက်ကြတယ်ခင်ဗျအဲ့ဒီမှာသူတို့ရဲ့မိဘတွေကသူတို့ရဲ့စားဝတ်တွေအဆင်ပြေဖို့အတွက်ဆိုပြီးတော့ကလေးတွေကိုကြောင်းမလို့ပဲခေါ်ခိုင်းကြတော့တာပါပဲဆရာလေးတို့ရဲ့ဒီကွာမိသားစုဝိုင်းရေးဆိုတော့ခက်တာလေသူကြောင်းအမိုးကားတယ်ပေါက်ပြေးနေတယ်သူပြေးသွားနေလိုက်တော့အားလုံးကိုပါခုမှတော့ကြောင်းပြရတာသူတင်လို့ไอ้เหรอโธ่อ่ะมันจุกเลยอ่ะตาโหไว้นี่ชิไปได้นะเนี่ยส่งโหราก็เจ้าหน้าที่อลุดิโหไว้กูลงไปจ้ะมั้ยวะล่ะถ้าไม่ว่าทีนี้อ่ะ Do is now เนี่ยมามั้ยมาอย่ามาอย่าอย่าเออบ่รู้บาเนี่ยคือโดดไม่เอาดีမစားပေါက်နဲ့လှုပ်ဖို့တာသမီးသားတို့လုံလုံမှလုံလုံတာဆရာလေးတို့ရတာဝန်နေရတဲ့သူနဲ့လုံလုံကြရတာလေဗျာခင်ဗျားတော့အချိန်နဲ့လုံတဲ့အလုပ်တွေပြီးသားလို့ရှိနေတာမောင်ကျော်တို့ကိုတောင်းလို့ပြန်လာအဲ့တော့စိတ်ချအောင်ဆရာလေးဟာဒီဒီရဒီနေ့ကူဒီနေ့ရောင်းမှကုံနေရကြိုက်တာရှင်နေ့ကူတော့တိတ်မလို့ရင်ရဩတော့ကြောင့်အချိန်ကြီးလုံနေကြရတာဟုတ်ဟုတ်ကဲ့တင်ဒီရဒီချိန်မှမခုလို့ရှိရင်မှဲ့သွားတဲ့ခါကျလဟတ်တာဖြစ်ကုန်ဩဝိုင်းရဆိုရဗျာကလေးလည်းမနေနိုင်ဝိုင်းလုံနေကြတာပေါ့တရက်သီးလေးအချိန်မီမခူးလို့အလားဟတာဖြစ်နိုင်တယ်လို့ပညာရေးနောက်နေသွားရင်လည်းကလေးတွေဘဝမင်းမနေသွားမှာပါဗျာဟာကျုပ်တို့ကတော့ဗျာစားဖို့အတွက်အလုတ်လုတ်တယ်အလုတ်လုတ်ဖို့အတွက်စားတယ်ဒီလိုနဲ့ပဲကြီးပြင်းလာတာဘဝတွေမှိန်တာတွေတောက်တာတွေမသိပါဘူးဗျာအဲ့ဒါကြောင့်လေကျမတို့တွေ့အောင်လို့သေစာရှင်သာလောက်ပဲဖတ်တက်ပြီးတော့ရှစ်တန်းအောင်နေသူဆိုလို့ကိုဖူးတယောက်လည်းရှိတာပေါ့ဆရာတို့ကလေနောက်တရွာလုံးကောင်းစားအောင်ပညာတတ်တွေနဲ့တိုးတက်လာအောင်ပြောပြနေတာ။ဆရာလေးတို့အရှိကြီးတဲ့သူတွေကစောစောရောက်ခဲ့ရင်ကျမအတတ်ပညာနဲ့အများကြီးတက်နေပြီရှင်။ကဲပြောနေလဲပြီမှမဟုတ်တော့ပါဘူး။ဆရာလေး။ဆရာလေးတို့ရဲ့ဇန္တာလည်းပြေဝသွားအောင်ပြီးတော့ကျွန်တော်တို့ရဲ့ယာတီတာလုပ်နေတဲ့ငညာပြီးအောင်ဝိုင်းလုပ်ကြတော့ပါဗျာ။ဟုတ်တယ်ဗျာ။ဟုတ်တယ်။အဲ့တော့ဆရာလေးတို့ကကလေးတွေပညာရေးတာလုပ်ကြတော့ကလေးတွေလုပ်တဲ့အလုပ်ကိုကျုပ်တို့ကလာသားတွေပဲဝိုင်းလုပ်ကြတော့ပါဗျာ။အဲ့ဒါအကောင်းဆုံးပဲဗျာ။ဆောင်မပြေပြီလာကြုံမယ်ဆိုတော့ရွာထိတ်ပြောင်လို့အုပ်စုကိုတွေ့သေးပါလားအော်သူတို့နဲ့တွေ့ရမှာတော့ဝန်လေးနေတယ်သူကြောင်းစရာဆက်မလုပ်ပဲဒီကနေတန်းပြန်တော့မယ်ဆိုတော့သူတို့ကမပြောထွက်ဘူးကွာမပြောလို့တော့မဖြစ်ဘူးလေကွာငါတို့ဒီကနေအပြီးပြန်တော့မယ်ဆိုတော့သူတို့ကပဲပြောခိုင်းရမှာငါမပြောရဘူးကွာတို့ထိတ်ပြောင်ရင်တယောက်ပဲသိပေးပြီပြန်တော့ကောင်းမယ်နဲ့တူ
เสี่ยลี่รู้อ้าเตียนเอาลงโพจุตัวส่งนี่จ๋าล่ะเนี่ยหากูก็จุตัวไปอ้าเตียนอยู่เนี่ยเสี่ยลี่รู้เสี่ยลี่รู้ตะเกงส่งเปียไปจ๋าอยู่ล่ะเนี่ยอ๋อบี้เปียมั้ยบี้เปียมั้ยสมมาเราเสี่ยลี่รู้อ่ะเสี่ยลี่จะเราอย่าเปียมาหน้าเราพูอ่ะล่ะไอ้บ่ล่ะล่ะเสี่ยลี่รู้เว้ย อะไรอะไรก็ไม่ลงจานเลยเปียเสียลี่รู้อ่ะกูบอกพี่ด่าเลยเปียกูบอกพี่ด่าเลยเปียโอเลโพเดกูนี่อ้าลงจาน เสียลี่รู้ว่าเลยส่งแทบปีดาขึ้นนี่สุดแล้วเสียลี่รู้ส่งแทบขึ้นนี่ตั้งแต่เราเปลี่ยนปีดาคุณยอมไม่ถอยดอกทำไมดีลูกยิ่งเลี้ยงผิดตัวเลยไม่รู้ผู้เลี้ยงไม่ถ้ารอดีลี่เลี้ยงผิดเว้ยมาผู้เลี้ยงดีลี่เลี้ยงผิดเว้ยมาเลยเสียลี่รู้เนี่ยดูยิ่งจะช้าไม่รู้ผู้เลี้ยงแค่ละว่าเสียลี่รู้ โอเคโอ้ฉันเอาเลยบุนวดฉันเอาพูดเลยพูดเตียฮะแต่สุดลุกเสียลี่โอ้เสียลี่รู้เลยโอ้เจ้าดูยอมเปลี่ยนอะไรล่ะแกเนาะโอ้เสียลี่รู้เนี่ยดูเจ้าอยากชูมาเย็นเจ้าดูชายนี่รู้ว่าเสียลี่รู้เนาะโอ้โอ้พูดเลยอัลลูโอ้เลยโอ้เยสุบีเมเชโดบีเมเชโดบีเมก้าวเจ็บยาก้าวเจ็บพูดเลยไอ้สิ่งก้าวไหนเปล่าไอ้สิ่งก้าวพูดเลยอัลลูอ่ะจะพยายามไปพิจารณาอีกบ่เนาะพูดเลยไอ้ยังเสียลี่รู้เองมา ไปยืนเนี่ยเลยก่อนอ๋อตัวมันเปลี่ยนดีกว่าสุดแล้วเต้นสู้สิยาบาดเจ็บทุเรศอุ้งแขนไม่รู้ก่อนทุเรศงาลูกอ่ะลูบีมาเปลี่ยนมาไปก่อนถ้าเราด่าบอกว่าถ้าเป็นแม่โจดีอะไรสมัยเลยเอ็งก็โจลูกเลยอะไรอยู่เจ้าทำลูกโจดีว่าเลยเสียเลยดูมาลูกอย่างเราลาเจ้าลาอยู่แกกวายจะเราดูมาลูกไปไหนเนี่ยสุดแล้วบาร์ร้องตาจ๊อบตัวเลยดีกว่า กวายบาเลกวาเมนูฮะดีรู้ป่ะโอ้ตาจอเนี่ยโอ้ตุ้ยเจ้าเนี่ยเช่นเดิมรู้ฮะที่เอ็มมาละฮะดีมาสวยร้องมาพี่กูเนาะไม่มาหัวใจเศร้าลมเลยเนี่ยโอ้ตาจอเนี่ยตุ้ยเจ้าเนี่ยใจนี่ใจละจ้าวาบีไอ้เนี่ยเช่นเดิมรู้จ้ะอ๋อบาเลกวาเมนูฮะดีรู้ป่ะเสียเลยดีรู้ป่ะโอ้ตุ้ยเจ้าเนี่ยเนี่ยดีมูเนี่ยมีมากระแต่ย้อนสิ่งนี้เนี่ยเช่นเดิมเช่นกันจ้าวาบีพี่ฮะเชื่อสิบัวก็ส่งเงินวุ้ยเ
ไอ้หนูเปียวนี่เว้ยเว้ยนี่พี่กว่าเยอะเลยกว่าก็รู้เนี่ยเว้ยเส้นมันเนี่ยไม่ทันเนี่ยติดสาเดียวเสียเลยว่าติมากูนี่เช่นมาบอกว่าน้องเสียลีเนาะเราเล่าบาบีตาจ้ะอะไรเงาเราสิบลูเล่ยเอาละเลยกว่าจันทร์เราเนี่ยเว้ยบอกว่าลูเปียมีเงี้ยน่าเลยกว่าเดี๋ยวก็ช่วยเดี๋ยวก็หูเดี๋ยวก็งงเดี๋ยวก็บอกเลยลูตาหมอบีเดี๋ยวเนี่ยเดี๋ยวจะฆ่ามาตัวใหญ่เดี๋ยวเสียลี เสียลีตู้มีเอาตู้มาแค่แค่นี่เลยไอ้ละกูเนี่ยตู้ไม่เห็นเลยตัวตู้บีบีไม่เห็นไม่เห็นอุ้ยเลยตู้ตู้มีไม่เห็นหรอเอาขนาดนี้ฮ่ามันเพี้ยบูก็ไม่เพี้ยบอะไรมาเสียเนี่ยนั่นน่ะเพี้ยบเสียเพี้ยบก็ไม่เห็นเนาะโอ้โหเสียลีโอ้ตาเจ้าสิมาเลยโอ้เสียลีตู้ตีเด็ดได้มาเว้ยโอ้ตู้มาโอ้ยวาดูยาเลยวางไว้เลยนี่แหละวะตู้เนี่ยจริงใจจะก้อนเนี่ยจุดดูยาตู้เนี่ยยิ้มแต่ตาตัวชิ้นใหญ่จ้าละวะ ไม่ยังเลยได้มาเลยดิโอ้ตู้มองนี่ยังมาเจ๊เอ้ยไอ้ตัวนั้นเต้นเลยจ้ะอาจารย์เสียลีรู้สิขอละเกต้าบาร์ล็อกเกต้าจ้ะเพื่อนมีไม้ยังวะที่เกิดเชิดอาตีจ้าเนาะโอ้ตีจ้ามาเสียลีได้ยังไงไม่รู้เชิงด้วยบัวบารีมีอะไรแค่แค่นี้รู้เลยโอ้นั่นมันเด็กอะตู้มองเนี่ยนั่นมันเด็กอะตู้ฟีไม่อาบาจันดีรู้เลยโอ้เสียลีจะน่าจะน่าด่าเว้ยนี่ไม่อาด้วยบัวไปชีรู้เลยกว่าแค่ๆๆด่าจ้ะไม่คุ้มเปียโน
เนี่ยโอ้เบเชลามาเลยซองอ่ะกั่วอยู่เปล่ากันไล่มั้ยเนาะตอเจซุจี้จ้ะเสียจี้ด้วยเจซุจี้จ้ะกูนี่จะตบเลยเฮ้ยพี่อามากันเยอะไรล่ะทําမျိုးซะกูญีก้าวมาเลยกัวกูอะไรอ่ะชื่อเลยกัวเอ๋ว่ะเอ๋ว่ะเอ๋ว่ะเอ๋ยจีละซองอ่ะตายเลยซองอ่ะตายเลยเอ๋ว่ะกัว มาเนี่ยน่ะมึงก็งาจังอีกแล้ววะเนี่ยไปวะอาเมลานี่อาเมลานี่ไม่ได้อ่ะเฮ้ยมาเนี่ยน่ะดิวะเออเดี๋ยวอ้าวเนี่ยคุยไม่ชาไปอ่ะเฮ้ยชาไปอ่ะชาไปโหกว่าน่ะเสียพี่น้องเลี้ยงเนี่ยมึงแกเอาละดูป่ะเฮ้ยอารมณ์ดีกว่าเลยสักเนี่ยอีมันเจอแล้วพี่น้อง อะไรวะเนี่ยเออตีบ่ได้ตีบ่อารมณ์เฮาเนี่ยคุยชาไปมะล่ะไม่ชาไปล่ะเมียอะไรไม่เปล่าเลยเมียอะไรไม่เปล่าเลยเจ้าว่าแม่กูก็ไม่เปล่าเมียอะไรไม่เปล่าเจ้าว่าแม่แกไปรู้คุยเมียจ๋าแล้วงะเปล่าวะฮะแม่กูไม่ตีเลยเมียชาไปมะล่ะวะอะมองเนี่ยห้องน่ะกูไม่ตีลูกเมียชาให้ล่ะมั้ยน้าไปแล้วล่ะวะน้าไปแล้วล่ะวะฮะมึงก็เนี่ยอะเราถูกงะกูอ่ะต้องเราต้องไปไปกัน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 ไป
တက်တက်ရှင်းနေကြတယ်ဆရာလေးဟဲ့မေအပေါ်လည်းမပြောနဲ့လေငါအကူကြီးတောင်းတာကဲအကူကြီးတောင်းရင်ကျွန်တော်ပေးမယ်အကူကြီးလိုတာပေးမယ်နော်သူသွားပါစေကဲသွားသွားသူအကူကြီးပေးမယ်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 ဆိုခင်ဗျာကျုပ်တို့ခေါင်းအောင်းနေဖွေဦးခင်ဗျာကြာပေးမလားကျွန်တော်တက်စားမှာနော်
Mi sekarang mana cium yo? Enak jauh sih ya. Mino ni lelaki yang puji naya. Mino hari ni kau yang kena main lelaki. Ah, lelaki siapa ni? Belum mampu lah. Belum mampu ni. Belum mampu ya. Mampu. Mana mampu? Belum mampu. Ayuh, kau ni apa jangan? Kau mampu tak? Kau tu jalan lupa macam mana? Kau tu pernah jalan ni? Kau ni. Ni sama. Kau ni apa? Ayuh, kau ni apa? Jalan ni. Ayuh, jalan. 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 Ni sama, minyak macam ni ni, bawa dulu. Ayah ngah lupa tau, minyak bawa. Hei, tadi dia cuma ngah bayi ko, ah, tadi dia luar, amiah itu lor, bawa dia luar, amiah dia bawa ni, tadi dia luar, bawa dia luar ya. Hei, kau ni, apa ni? Jadi luar tau ni, siapa ni luar? Siapa luar tau? Hei, kau tau luar macam apa? Hah? Bawa dia luar macam apa ni? Bawa dia 我让我打不如狗子啊！真的那是，真的。别在那边来，就是下面。到下面，然后下面。真的好了，给你晒下面，对吧？啊？不都来是吧？看伢子要看累的呗，看累的是吧？对面在等呢。真的讲是伢子，讲是伢子是吧？看累的难别，看累的难嘛样，真的别了没撇步。好点。哎，这个杨妹，哎，你那讲是伢子没对个了，没那阿古路，哎呀，他妈偏的了。哎，他妈干了吧？给，查吧呀。 看伢子了，我到，今朝摘得老大没？好，哈哈哈哈哈！看伢子没？哈，这是谁来的？是呀，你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 
မယ်ဆရာလေးထင်ကျော်ဦးကလည်းကျုပ်သားသုံးပုံခေါ်ပြီးထွက်သွားလေရဲ့အခုတခါရောက်လာပြန်ပြီဘာကိစ္စများရှိလို့လဲဗျာအထူးတလဲကိစ္စတော့မရှိပါဘူးလေပြည့်ရဲ့ဟောတက်ကြီးစကားတက်ငယ်ကြားဆိုလို့ဦးလူကြီးစီကတည်ကျင်လာလေးဘေးရမများကိုလာခဲ့တာပါဟာမေးပါဗျာမေးပါမေးပါမေးပါမရေးမရေး是这个来呢我哪来的看哪里扫呢怎么谁拉给你的呀你不三位楼的有啥意啊有啥的你通常一直哭了屁啦啦为什么拉我一句啊啊你把我下来呀说说啊拉的话下来呀就是呀没不拉的说不过不三位的把他的下来下来把他们的变得变迷အဲ့လိုလည်းမဟုတ်ပါဘူးဦးကြီးပြာဟိုကျွန်တော်တိရလေးတွေမှန်လားမလားလို့ဦးကြီးပြောထောက်ပြမလို့ပြောပြနေတာပါမှန်တယ်မှန်တယ်ဆက်ပြောဆက်ပြော大总，是别拿立马来了。慢爷，慢爷这边。快大总，是别拿立马来。慢爷，慢爷，慢爷。郭大总，是你端囊屁股，爸嘞，上俺家路再讲两来呀。给俺拿，看哪来哦？嗯，走的。嗯，表啥心？哎呀，要表来。别急着哇，别急着哇，别急着些，我没的，我急呀。郭英大壮呢？是我和孙亚丽尿干，
မဟုတ်တာရေးတင်ပေးလိုက်တာမဟုတ်လားမသိဘူးမသိဘူးညမလာရင်လေတာချောင်းအသက်ရှင်နေနောက်ဆုံးတွေ့ရတော့မအမတို့တို့ကြောစမ်းမတို့ကြောင့်သူများရင်နိုးကုန်လိမ့်မယ်မရင်ရှင်ရှင်ဘလို့ဖြစ်နေရလဲငါငါဖေအောက်ကိုကြည်စမ်းဟာရှင်မင်းဆုံးနဲ့နော်မင်းဆုံးပါဘူးဟာနေတဲ့လူမဟုတ်ပါဘူးငါတက်ထိုင်မိနေတာမွေးပါမွေးဟုတ်လို့လားရှင်ရှင်မွေးဟုတ်လို့လားဟုတ်ကဲ့နေမယုံရင်ကြည့်လိုက်ပါအဲ့လိုဆိုအလေးမွေးကိုကြတော့ရှင်အောင်မွေးအပလိုလောမလည်းဒီဟာငါနေချင်းတဲ့နေမြင်တာငါကြားချင်းတဲ့နေအတန်ကြားရင်ငါတေးပြောပါပြီဟာမလေးနောက်ဆုံးအနေနဲ့ငါ့ကိုနမ်းပြီးတော့နေပြန်ပါတော့ရှင်ရှင်တေးမတည်နေဒီမှာလုံးဝပြန်နိုင်ဘူးဒီမှာကိုရင်တာကြောင့်ရှင်ဒီမှာကိုတကယ်ချက်တယ်မဟုတ်လားဟာမကြီးရယ်မိမပေးရတယ်ဟာငါဖေအောက်ကလေအမလေးအဲ့ဝေးဝေးကဲပြောသေးရစီဘာညိုတကယ်ချက်တာငါညိုတကယ်ချက်တာပါဟာအဆွေလေရှင်ရှင်ကျမပြောရစကားကိုသိထားနာတော့ရှင်ဒီနေရာကနေလုံးဝမထားနဲ့နော်ကျမအခုအဖေကိုသွားခေါ်မယ်ဟမ်ကျမပြန်လာကြည့်ရှင်လုံးဝမထားနဲ့နော်မယင်ရှင်ဒီနေရာကနေလုံးဝမထားနဲ့ကျမအခုပြန်လာမယ်နော်မယင်ရှင်လုံးဝမထားနဲ့နော်မဟုတ်ဘူးလေမယင်ရှင်လုံးဝမထားခဲ့နဲ့နော်ငါကြောက်တယ်မယင်ကျန်ရပါမယ်ဘာလို့ဒီလိုလဲဟဲ့ဘယ်တော့လဲဘယ်တော့လဲဆမ်းတော့ဆမ်းတော့ဘာလို့လဲဆမ်းတော့ဟာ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 ဒီစီဘောပဲအောင်ပါဟောဟောစီဘောမွေးရှိတယ်မလာကြလေအနာမကလည်းပြုလည်းပြုဟိုထွက်နေတဲ့ကိုယ်တိုင်ရိုက်တတ်လိုက်လို့ရမလားဟုတ်တယ်ဟုတ်တယ်မွေးဆိုတာခေါင်းကျင်မှာကိုသေးတာဆရာလေးရဒီလိုတော့ပါလားဟိုတာချော့ဖင်အောင်ကိုလက်သွင်းပြီးတော့နှိုက်ရောဟာဒီမှာဆရာလေးတော့လေတော့လေအဲ့လိုလိုက်လို့ရှိရင်မွေးရလေအဲ့လက်ကြီးကိုဟွန်းဟွန်းဟောဒီမှာဒီကောင်ဆက်ကလေးထားပြီးတော့ကောက်လေးနေနေပါဗျာမွေးရေရှင်းကောင်းတော့လွတ်တဲ့အမျိုးမဟုတ်ဘူးမွေးမွေးဟာဆက်ပါတယ်ပါငွေရောဒီကောင်ရိုက်တပ်လိုက်ဗျာခိုင်းခိုင်းခိုင်းဘာလို့ကုစားနေလဲကြောက်စင်းနေပြီလားကုစားပြောပါပြောပြောတာကျော်ရဲ့ပစိုးတဲ့ကိုလက်ထည့်ပြီးတော့ငွေကောင်းရောက်ဖမ်းမယ်ငွေကောင်းလည်းမိလည်းမိရောတာကျော်ကပစိုးချုပ်ပြီးတော့ပြထွက်အဲ့မူရပစိုးလေးကြံခဲ့လိမ့်မယ်အမောအဲ့လိုလို့နေကြပါအောင်အဆိုဘူးကနိုင်ပါလေဘသူနေနိုင်ပါတော့ငါလည်းမနိုင်ရဘူးဟာဘာလို့မသိဘူးဟာနိုင်မယ妈咪啊不不啊不好不好不好不了不好不又来不好不不好不了妈咪妈咪妈咪啊大舅姐啊刘云秋啊好看好看ဟိုင်းလေမတော်မျိုးလေးနဲ့နှက်တာဟဲ
你还嫌黑不？下来了耶，嫌黑的，照片上面哪个白的？我杀了了，哼。เนี่ยแหละอ่าเสียงเนี่ยดาปุ๊บเลยคุณรอเดี๋ยวกันนะเนาะอารมณ์ไม่กล้ามุผิดตัวอ่ะบ่ฮะโอ้เสียงเนี่ยแหละตะยาลงนี่โหไปปุ๊บนี่จ้าแหละอุษาตะยาลงน่ะตะยาลงบ่อ่าだแม้อเมนไม่ดูတော့อเมนไม่ตัวอุผิดตัวอ่ะโอเคแล้วก็โพสเสียชื่อเลยสิงึกกว่าอยู่ตัวละเนาะ เมียเลยกัวเปล่าไล่แท้อีเว้ยงั้นเราหิงก้าวเนี่ยเว้ยบ่าวเค้าเนี่ยอถิ่นแลกันอะไรสายเนาะหิงก้าวไม่ซ่าอ่ะตั่วบาดิกัวขอไปผิดๆกัวงั้นเราปาวๆไล่เอางั้นนี่อยู่เนาะมาเว้ยเมียปาวน้ํามาเลยแล้วกัวน้ํามาล่ะหลูกัวน้ํามาชะเลยไอ้เนี่ยบาดิไอ้เนี่ยบาดิฮะเค้ามาเนาะเมียไม่รู้ดีอ่ะล่ะเฮ้ยหาตะไงเอ้ยงัดติกัวกะดีตองจ้องมาสิเดกัวไม่รู้ดีจ้องมาสิอ่ะงัดติดิถ้าว่างั้นไม่อ้าลงไม่ได้หร
爸叫，没变皮的。好了，我年轻时候没有养你过吧？哎不，没有没有，怪你那不留言你多啊？啊，怪你，我弄个嘛阿姑那东家，撸出来撸，卷出来卷，都在下面你啊瓜。阿爸，你那阿要没得了，都他怪呀，明年的你他乡里有地方的。哎呀，看嘞，我怕断了没怪要，不用我妈出车就是要去地的，变他妈一岁六条。哎呀哎呀，哎呀，没色色色色变哪个了？哎呀，我色色变哪个没怪？来断了。下多了，下多了，哈喽，不讲不下多了。我讲咱们家来米了，老乡里，哎，我还有表了啦。老弟，你讲人家就路不熟他的，他呀，你不容易碰到别米。怪呀，这怪嘛，老杨你。杨来么土包乌乡里呀，不急不急不呀的，哎，哪能出没呀路？就应该就没你了。提高啊！其他的吧，一样的啦。没嘛咯，当看的。你妈来新疆那路呢？啊，那路那路啥？哦，乡里路，我们那帮家人，哦，新疆路的皮鞋里吧里没有带外物，乡里路才带来看，喏。呀，你怎么来看没？来，像没有，没有那个多块黄带皮鞋是？我没来过来吧，没过。哎呀，乡里路才不对，来来的，没有他不干净里面洗流水呢，多送人来我们乡里路，喏。Sia lê, sia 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 lê